ມັນມີເລື່ອງລາວສອນໃຈຢູ່ເລື່ອງໜຶ່ງໂຍມ. ມີຄອບຄົວໜຶ່ງ ຫົວໜ້າຄອບຄົວນີ້ຊື່ຫານ. ນາຍຫານນີ້ຊິບໍ່ຄຸກຄີກັບຊາວບ້ານເດ້ ເພາະວ່ານາຍຫານນີ້ເປັນຄົນທີ່ມີຖານະລ່ຳລວຍ ຢ້ານໄທບ້ານມາອໍເຊາະແອແຊະ ປະມານນີ້ນາ. ເວລາມີບຸນມີງານກໍບໍ່ຢາກໄປຮ່ວມຂອງຊາວບ້ານ ຢ້ານເຈົ້າຂອງເສຍກຽດ. ຈົນມາຮອດມື້ໜຶ່ງ ຜູ້ມານດາຂອງເຈົ້າຂອງຕາຍ ນາຍຫານດ້ວຍຄວາມຮັກແມ່ຫຼາຍ ກໍເລີຍຈັດງານຢ່າງຍິ່ງໃຫຍ່ເລີຍເດ້. ມີໂຕະກິນນີ້ເປັນຮ້ອຍໂຕະ ເປັນພັນໂຕະພຸ້ນເດ້. ມີຮອດຈັດມະຫໍລະສົບມາກມາຍ ອາຫານນີ້ເຕັມໂຕະທຸກໂຕະ. ແຕ່ວ່າຍາມເອີ້ນແຂກມາຮ່ວມງານເຈົ້າຂອງ ເປີດອ້າເລີຍບາດທີນີ້ ຄິດຢາກຊິລ້ຽງໄທບ້ານ. ຜົນປາກົດວ່າບໍ່ມີໄທບ້ານມາຮ່ວມຈັກຄົນເລີຍ. ນາຍຫານນີ້ກໍແປກໃຈ ໂອ້ ກູຊິລ້ຽງປູເສື່ອຢ່າງດີກໍບໍ່ມາ. ພວກສູນີ້ໄຮ້ນ້ຳໃຈຄັກຫຼາຍ. ກູອຸດສ່ານີ້ເສຍເງິນມາກມາຍ ເພື່ອຈັດງານຢ່າງຍິ່ງໃຫຍ່ໃຫ້ແມ່ກູ, ສູກໍບໍ່ມາຮ່ວມງານຂອງແມ່ກູ. ອາດຕະມາກໍຊິຖາມເປັນຄະຕິທຳເດີ ເປັນຫຍັງຊາວບ້ານຄືບໍ່ມາຮ່ວມງານ?